ଜୟ ମୁଣ୍ଡାରୀ। ସ୍ୱାଗତ ଜଣାଇବା ପାଇଁ ଆଡ଼ମୟ ମୁଣ୍ଡାରୀ ବ୍ଲଗ୍‌ରେ। ତା ଟାଇମ୍ ହୋଇ ଆସୁଛେ ଏକାବନ, ସେତାଃ 5:51। ତ ଜତ ହଡ଼କ ଗୁଡ୍ ମର୍ଣ୍ଣିଂ ଆଇଁୟାଃ ତରଫରେ। ଅଡ ଆଇଁୟାଃ ଜାପାଃରେ ଗିତିଆକାନା ଆଇଁୟାଃ ହୁଡ଼ିଙ୍ଗ୍ ଭାଇ, ଇଟା ବି ପଟଙ୍ଗ କେତେ ଗିତିଆକାନା। ମଶାରୀ ଖାଞ୍ଚା କେତେ ନେସି ରାବାଙ୍ଗ ଦିନିଅ ସିକିଣି ହୁଆ ତାନା କୁ ଚିନତେ ମଶାରୀ ଖାଞ୍ଚା କାନାଲିଙ୍ଗ୍। ଆଲିଙ୍ଗ୍ ବାର ହଡ଼ ନିୟ ରୁମ୍‌ରେ, ହୁଡ଼ିଙ୍ଗ୍ ଲେଖାନ୍ ରୁମ୍‌ରେ ଗିତି ତାନାଲିଙ୍ଗ୍। ଅଡ ତିନ୍ ଜଣ ମେନାଃ କା, ହାନା ରୁମ୍‌ରେ ଗିତିଆକାନା କା, ଏସି ଆତମ୍ ରୁମ୍‌ରେ ମେନାଃ। ଏସିରେ ଗିତିଆକାନା କା। ଆଲିଙ୍ଗ୍ ମୟ ରୁମ୍‌ରେ ବାର ହଡ଼, ଆକ ଇନା ରୁମ୍‌ରେ ମାରାଙ୍ଗ୍ ନଗେ ଇନା ରୁମ୍‌ଟା ଅଡ ତିନ୍ ଜଣ ଆକ ଏଣ୍ଡେ ଗିତିଆକାନା କା। ବାହାର୍ ସେ ହୁଡ଼ି ଉଡୁଙ୍ଗ୍ ନଗା ବୁ ତ ଚିମନା ପାର୍ଚି କେଦା। ଆଲେ ନେସି ଡେଲି ଅଡ଼େ ଜୋର୍ କୁହୁଡ଼ି ଯା ତ ହେନା। ପାର୍ଚି କେଦା ଚିକାଗେ। ତବେ ଦ ଲେଲେ ବାହାର୍ ସେ କାନା ହାଲଚାଲ। ପାର୍ଚି କେଦା ଚିକାଗେ। ତ ହୁଡ଼ି ହୁଡ଼ି ପାର୍ଚି ଆଉ ଜାନେ, ପାର୍ଚି ଆଉ କୁଦାନେ, ହୁଡ଼ି ହୁଡ଼ି। ନୁ ବାଗିଆ ହୁଡ଼ି ହୁଡ଼ି, ବେସେଲକା ଆଉରି ପାର୍ଚି ବାଗିଆ। ତବେ ଆଇଁୟାଃ ହୁଡ଼ିଙ୍ଗ୍ ଭାଇ କିରା ନାମତା କାମି ଆଲିଙ୍ଗ୍ ପିଢ଼ା କଲିଙ୍ଗ୍ ଗହଳେ ତ। ଓଇ, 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 ବିରିମ୍ ୟା। ବିରିମ୍। ପିଢ଼ା ଗହଳେ ଲିଙ୍ଗ୍ ଜୁମ୍। ଓଇ। ହେରୁ। ହେରିୟା। ବିରିମ୍ ହିଜୁମ୍, ପିଢ଼ା ଗହଳେ ଲିଙ୍ଗ୍ ଜୁମ୍। ସେତା ଜାନା ହିଜୁମ୍। ପାର୍ଚି କେଦା। ବିରିମ୍। ଦୁଡ଼ୁମ୍ କାରା ବୁଦ୍ଧୁ ତନା। ହେଁ। ରୁମ୍‌ରେ ଗିତିଆକାନା କ ଅଡ ହନ୍‌କୁ ଇନ୍‌କୁ କୁପି ରାକୁଇନା। ତ ଜତ ହଡ଼ ମିଶା କାତେ ଗହଳେ ପିଢ଼ା। ନିୟା ରୁମ୍‌ରେ ଗିତିଆକାନା କ ଅଡ ତିନ୍ ଜଣ। ଚୁଚୁମା ବେ। ଚୁଚୁମା। ଚୁଚୁମା। ପିଢ଼ା ଗୁସାରି ବେ। ସକାଳ ହେଇଗଲା ଯେ, ନିଦ ଭାଙ୍ଗନି। ଫର୍ଚା କଲା ଯେ। ମଶା କାମୁଡ଼ୁ ନାହାନ୍ତି ନା? ବୋଇ। ଆଇଁୟାଃ ହୁଡ଼ିଙ୍ଗ୍ ଭାଇ ବିରିଦା କାନା, ଅଡ ବିଛଣା କ କୁଡ଼ା ତାନା। କୁଡ଼ା ହୋଇ କେତେ ସେନାଲିଙ୍ଗ୍, ପିଢ଼ା ଗୁଆଡ଼େ ଲିଙ୍ଗ୍। ନାନ୍ତା ପୁରା ପାର୍ଚି ଇଦି କେଦାନି, ପୁରା କ୍ଲିୟର ଲେଲଗ୍ ତାନା। ଦାରି କ ଅଡ ନୁଆ ପୁରା ପାର୍ଚି ଇଦି କେଦା। ମୁହଁ କାଇଁ ହୁତୁମ କାନା, ମାଡ଼ାଙ୍ଗ ହୁତୁମ କ କାଇଁ ମୁହଁ, ତାପରେ ଯାହା କାମି କାଜି କାମି ମା। ତ ନାମତାଙ୍ଗ ନିୟା ପିଢ଼ା କ ଏସି ଉଡୁଙ୍ଗ୍ ୟାଲିଙ୍ଗ୍। ଅଡ ଭିତରେ ଅକା ପିଢ଼ା କ ମେନା, ଅକା ଇଟା କ କା ରଳ ବାଇ ଆକାନା ବେସ ଲେକା। ଇନା କ ନେରେ ଉଡୁଙ୍ଗ୍ ୟାଲିଙ୍ଗ୍। ନିୟା କ ରଳ ଆକାନା, ପୁରା କେଟେ ଆକାନା ଇନା ଦିଆତେ। ନିୟା କ ହାସି ଇଦିୟାଲିଙ୍ଗ୍ ଏସି ଅକା ଇଟା କ ଭିତରେ ମେନା, ଇନା ଇଟା କ ରଳ ଆକାନା ଏସି ଇଦିୟାଲିଙ୍ଗ୍ କେତେ ଇନା ଇଟା କ ରାପୁଦା AC up down ମେନା ହରା। ଉଞ୍ଚା ଖାଲ ମେନା ଚି, ଇନା ଦିଆତେ ଏସି, ଇନା ଇଟା କ କାଲିଙ୍ଗ୍ ଇଦିୟା। ନିୟା ପିଢ଼ା କ ଏସି ଉଡୁଙ୍ଗ୍ ନତେନ୍ ଟଲିଆୱିଙ୍ଗ୍, ଟଲିଆ କତେ ଉଡୁଙ୍ଗ୍। ନିୟା ଟଲଟା ହୁଡ଼ି ହାବା ବାନ ଚି, ନିୟା ଟଲଟା କାଇଁ ଇଦିୟା, ଇନା ଟଲଟା ଇଦି, ନିୟା ଟଲଟା ସାଇଡ୍ ଜିଙ୍ଗ୍, ଇନା ଟଲିଟା ବାହାରେ ଉଡୁଙ୍ଗ୍ ଦାଡ଼ିଙ୍ଗ୍, ଇନା ଦିଆତେ ନିୟା ଟଲଟା ସାଇଡ୍ ଜିଙ୍ଗ୍। ନିୟା ଟଲଟାରେ ହାବା ବାନ ଚି, ଇନା ଦିଆତେ ନିୟା ଟଲଟା ନେସି ସାଇଡ୍ ଗିଡ଼ି। ହାନା ଟଲଟାରେ ଗହଳେ ଲିଙ୍ଗ୍ ପିଢ଼ା। ନିୟା ଟଲଟା ବେସ ଗିୟା, ନିୟା ଟଲଟା ଲିଙ୍ଗ୍ ଗହଳେ। ନିୟାର ଅଧା କାଣ୍ଡିଆ ପିଢ଼ାଟା ନେରେ ଲିଙ୍ଗ୍ ରାକାବିୟା। ହିଜୁଃ ମେ। ରାକାବିୟା ଲାଙ୍ଗ୍ ପିଢ଼ାରେ ହିଜୁଃ। ତ ନିୟା ଖାଡ଼ିଆ ପିଢ଼ାଟା ନେରେ ଲାଗା କେଦାଲିଙ୍ଗ୍, ନାମ୍ତା ସେନାଲିଙ୍ଗ୍। ପିଢ଼ାଲିଙ୍ଗ୍ ଗହଳିଆ। ତନ୍ଦକମ୍, ତନ୍ଦକମ୍। ᱦᱩᱭᱩᱜᱼᱟ, ᱛᱚᱱᱫᱚᱠᱚᱢ᱾ ᱢᱟᱬᱤ ᱢᱟᱬᱤ ᱭᱟ ᱨᱟᱹᱯᱩᱫᱚᱜ, ᱟᱨ ᱨᱚᱲ ᱵᱟᱭ ᱫᱟᱨᱟᱝ, ᱢᱟᱬᱤ ᱢᱟᱬᱤ ᱨᱟᱠᱟᱵ᱾ ᱛᱚ ᱱᱤᱭᱟᱹ ᱯᱤᱲᱟ ᱠᱚ ᱟᱹᱣᱨᱤ ᱨᱚᱲ ᱵᱟᱭ ᱦᱚᱪᱚ, ᱚᱱᱟᱛᱮ ᱢᱟᱬᱤ ᱢᱟᱬᱤ ᱤᱫᱤᱛᱮ ᱦᱩᱭᱩᱜᱼᱟ᱾ ᱦᱚᱞᱟ ᱨᱮᱭᱟᱜ ᱠᱚ, ᱦᱚᱞᱟ ᱛᱤᱠᱤᱱ ᱥᱮᱫ ᱠᱟᱹᱢᱤ ᱞᱟᱜ ᱞᱮ, ᱱᱤᱱᱟ ᱠᱟᱹᱢᱤ ᱞᱟᱜ ᱞᱮ ᱪᱟᱨ ᱡᱚᱱ ᱛᱮ, ᱢᱚᱬᱮ ᱦᱚᱲ, ᱵᱚᱞᱮ ᱯᱟᱸᱪ ᱡᱚᱱ ᱢᱮᱱᱟᱜ ᱞᱮ, ᱢᱚᱬᱮ ᱦᱚᱲ ᱦᱚᱞᱟ ᱠᱟ ᱠᱟᱹᱢᱤ ᱠᱮᱫᱟ᱾ ᱦᱚᱞᱟ ᱛᱤᱠᱤᱱ ᱥᱮᱫ ᱯᱟᱲ ᱨᱮ ᱡᱮᱱᱟ ᱤᱱᱟᱹ ᱱᱤᱢᱱᱟ ᱠᱟᱹᱢᱤ ᱛᱟᱞᱮ ᱛᱤᱠᱤᱱ ᱥᱮᱫ᱾ ᱯᱤᱲᱟᱴᱟ ᱵᱷᱤᱛᱟᱨ ᱨᱮ ᱛᱟᱦᱮᱸ ᱠᱟᱱᱟ, ᱱᱤᱭᱟᱹ ᱟᱨ ᱨᱚᱲ ᱵᱟᱭᱚ᱾ ᱱᱤᱭᱟᱹᱴᱟ ᱥᱟᱭᱤᱰ ᱠᱟᱛᱮ ᱫᱚᱭᱟᱞᱤᱧ᱾ ᱤᱱᱟ ᱠᱚᱞᱤᱧ ᱤᱫᱤᱭᱟ ᱦᱟᱸᱥᱤ ᱟᱛᱚᱢ᱾ ᱛᱟᱯᱚᱨᱮ ᱚᱲᱟᱜ ᱡᱟᱹᱛ ᱠᱚ ᱵᱷᱤᱛᱟᱨ ᱨᱮ ᱢᱮᱱᱟᱜᱼᱟ, ᱤᱱᱟ ᱠᱚ ᱟᱹᱜᱩ ᱠᱟᱛᱮ ᱱᱮᱨ ᱫᱚᱭᱟᱞᱤᱧ᱾ ᱚᱠᱚᱨ ᱫᱚ ᱡᱟᱢ ᱞᱮᱱ? ᱱᱮᱨ ᱞᱟᱝ ᱫᱚᱭᱟ᱾ ᱱᱤᱭᱟᱹ ᱠᱚ ᱟᱨ ᱦᱟᱸᱥᱤ ᱤᱫᱤ ᱡᱟᱨ ᱤᱭᱟᱹ ᱫᱚ᱾ ᱩᱧᱪᱟᱹᱲᱤ ᱯᱟᱭ ᱜᱮᱭᱟ᱾ ᱤᱱᱟᱹ ᱫᱤᱭᱟᱛᱮ ᱱᱤᱭᱟᱹ ᱨᱚᱲ ᱯᱤᱲᱟ ᱠᱚ ᱟᱹᱜᱩ ᱠᱮᱫᱟᱞᱮ᱾ ᱦᱟᱱᱟ ᱵᱮᱨᱮᱞ ᱯᱤᱲᱟ ᱠᱚ ᱠᱟ ᱦᱤᱡᱩᱜᱼᱟ᱾ ᱚᱰᱮ ᱛᱟᱢ ᱥᱮ ᱛᱟᱵᱚ ᱰᱟᱣᱩᱱ ᱠᱚ᱾ ᱦᱮᱸ, ᱱᱤᱭᱟᱹᱴᱟ ᱯᱟᱠᱟ ᱜᱮᱭᱟ᱾ ᱚᱰᱚ ᱱᱤᱭᱟᱹᱴᱟ ᱠᱟ ᱯᱟᱠᱟ ᱜᱮᱭᱟ, ᱱᱟᱥᱮ ᱠᱟ ᱯᱟᱠᱟ ᱜᱮᱭᱟ᱾ ᱩᱧᱪᱟᱹᱲᱤ ᱯᱟ ᱢᱮᱱᱟᱜᱼᱟ᱾ ᱱᱤᱭᱟᱹᱴᱟ ᱯᱩᱨᱟᱹ ᱥᱚᱢᱟᱱ ᱢᱮᱱᱟᱜᱼᱟ, ᱯᱟᱠᱟ ᱜᱮᱭᱟ᱾ ᱱᱟᱥᱮ ᱠᱟ ᱯᱟᱠᱟ ᱛᱮᱫᱟ᱾ ᱯᱟᱠᱟᱭᱟ ᱱᱟᱥᱮᱭᱟᱜ᱾ ᱨᱚᱲ ᱯᱤᱲᱟ ᱢᱟ ᱢᱮᱱᱟᱜ, ᱤᱱᱟᱹᱴᱟ ᱵᱮᱨᱮᱞ ᱯᱤᱲᱟ ᱫᱟ, ᱱᱤᱭᱟᱹ ᱯᱤᱲᱟ ᱫᱚ ᱤᱫᱤ ᱪᱟᱵᱟ ᱫᱟᱨᱮ, ᱪᱟᱵᱟ ᱫᱮᱱᱟ ᱱᱤᱭᱟᱹ ᱨᱚᱲ ᱯᱤᱲᱟ᱾ ᱚᱰᱚ ᱟᱱᱮ ᱵᱷᱤᱛᱟᱨ ᱢᱮᱱᱟᱜ ᱤᱱᱟ ᱠᱚ, ᱛᱟᱯᱚᱨᱮ ᱟᱹᱜᱩᱭᱟ᱾ ᱛᱚ ᱱᱟᱥᱮᱨᱮ ᱟᱞᱮᱭᱟᱜ ᱡᱟᱸᱜᱤ ᱢᱟᱨᱟ ᱥᱮᱱᱛᱟ ᱤᱧᱟᱹᱜ ᱯᱷᱩᱞᱟᱹ ᱩᱴᱷᱟ ᱛᱮᱱᱟᱜ ᱯᱤᱲᱟ ᱠᱚ ᱱᱚᱰᱮ ᱞᱤᱧ ᱫᱚᱡᱟ᱾ ᱛᱚ ᱱᱟᱢᱛᱟᱝ ᱪᱟᱵᱟ ᱫᱮᱱᱟ ᱨᱚᱲ ᱯᱤᱲᱟ, ᱱᱮᱨᱮ ᱟᱹᱜᱩ ᱫᱚ ᱫᱚᱠᱟᱞᱤᱧ ᱱᱮᱨᱮ ᱨᱚᱲ ᱯᱤᱲᱟ ᱠᱚ, ᱱᱟᱢᱛᱟᱝ ᱵᱮᱨᱮᱞ ᱯᱤᱲᱟ ᱠᱚ ᱩᱰᱩᱝ ᱟᱵᱚ᱾ ᱯᱷᱟᱭᱱᱟᱞᱤ ᱪᱟᱵᱟ ᱫᱮᱱᱟ ᱨᱚᱲ ᱯᱤᱲᱟ ᱠᱚ ᱱᱮᱨᱮ ᱡᱚᱛᱚ ᱛᱟᱞᱤᱧ ᱱᱤᱢᱛᱟ ᱥᱮᱱᱟᱞᱤᱧ ᱵᱮᱨᱮᱞ ᱯᱤᱲᱟ ᱩᱰᱩᱝ ᱟᱞᱤᱧ᱾ ᱛᱚ ᱱᱟᱢᱛᱟ ᱱᱤᱭᱟᱹ ᱵᱮᱨᱮᱞ ᱯᱤᱲᱟ ᱠᱚ ᱟᱹᱣᱨᱤ ᱨᱚᱲ ᱵᱟᱭᱚ ᱵᱮᱥ ᱞᱮᱠᱟ᱾ ᱱᱤᱭᱟᱹ ᱠᱚ ᱱᱟᱢᱛᱟᱝ ᱤᱫᱤᱭᱟᱞᱤᱧ᱾ ᱱᱤᱭᱟᱹᱴᱟ ᱦᱚᱲᱢᱚ ᱢᱮᱱᱟᱜ, ᱱᱤᱭᱟᱹᱴᱟ ᱤᱫᱤ ᱡᱟᱭᱜᱟ ᱟᱹᱞᱤᱧ ᱮᱛᱚᱦᱚᱵ ᱟᱹᱞᱤᱧ ᱯᱩᱨᱟᱹ ᱤᱱᱟᱹ ᱠᱚ ᱡᱚᱛᱚ ᱤᱱᱟᱹ ᱠᱚ ᱜᱚᱲ ᱟᱹᱞᱤᱧ ᱪᱟᱵᱟ ᱠᱮᱫᱟᱞᱤᱧ᱾ ᱛᱚ ᱟᱹᱞᱤᱧᱟᱜ ᱯᱤᱲᱟ ᱜᱚᱲ ᱪᱟᱵᱟ ᱠᱟᱱᱟ᱾ ᱱᱟᱢᱛᱟ ᱱᱤᱭᱟᱹ ᱥᱩᱴ ᱤᱫᱤᱧ ᱵᱚᱛᱨᱟᱧ ᱰᱮᱞᱤ ᱯᱟᱨᱪᱤᱝ ᱯᱟᱨᱪᱤᱝ ᱢᱮᱱᱫᱤᱧ ᱨᱮᱰᱤᱧ ᱰᱮᱞᱤ᱾ ᱚᱰᱚ ᱱᱤᱭᱟᱹ ᱞᱩᱝᱜᱤ ᱴᱟᱢ ᱤᱫᱤᱧ ᱛᱤᱥᱤᱧ ᱵᱚᱛᱨᱟᱧ᱾ ᱛᱚ ᱥᱚᱱᱚ ᱯᱮᱱᱴ ᱯᱟᱨᱪᱤ ᱱᱟᱠᱛᱮᱱ ᱦᱤᱡᱟ ᱠᱟᱹᱱᱟᱹᱧ ᱴᱟᱝᱠᱤ ᱪᱟᱯᱟ᱾ ᱱᱮᱨᱮ ᱦᱚᱞᱟ ᱨᱮᱭᱟᱜ ᱠᱚ ᱫᱚᱞᱤᱧ ᱦᱚᱞᱟ ᱵᱚᱛᱨᱟ ᱠᱟᱛᱮ ᱯᱮᱱᱴ ᱠᱚ ᱥᱚᱱᱚ ᱠᱚ ᱜᱟᱢᱪᱷᱟ ᱠᱚ ᱱᱤᱭᱟᱹ ᱠᱚ ᱛᱤᱥᱤᱧ ᱯᱟᱨᱪᱤ ᱠᱤᱧ᱾ ᱱᱤᱭᱟᱹ ᱥᱚᱱᱚ ᱯᱮᱱᱴ ᱠᱚ ᱚᱠᱟ ᱠᱚ ᱦᱚᱞᱟ ᱨᱮ ᱵᱚᱛᱨᱟ ᱞᱮ, ᱤᱱᱟ ᱠᱚ ᱯᱟᱨᱪᱤ ᱞᱟᱹᱜᱤᱫ ᱚᱰᱚᱠᱟ ᱠᱚ ᱛᱤᱥᱤᱧ ᱞᱟᱹᱜᱤᱫ, ᱤᱱᱟ ᱠᱚ ᱵᱚᱛᱨᱟ ᱠᱟᱛᱮ ᱫᱚ ᱱᱟᱜᱟᱢ ᱯᱟᱨᱪᱤ᱾ ᱯᱷᱟᱭᱱᱟᱞᱤ ᱥᱚᱱᱚ ᱯᱮᱱᱴ ᱠᱚ ᱯᱟᱨᱪᱤ ᱠᱮᱫᱤᱧ᱾ ᱱᱟᱢᱛᱟ ᱱᱤᱢᱱᱟ ᱯᱤᱲᱟ ᱢᱮᱱᱟᱜ ᱪᱮ ᱱᱤᱢᱱᱟ ᱨᱮ ᱠᱟ ᱦᱩᱭᱩᱜᱼᱟ, ᱚᱰᱚ ᱦᱩᱰᱤ ᱡᱟᱸᱜᱤ ᱢᱟᱨᱟ ᱛᱚ ᱦᱩᱭᱩᱜᱼᱟ᱾ ᱱᱚᱰᱮ ᱱᱟᱢᱛᱟ ᱢᱟᱨᱟ ᱟᱞᱮ ᱡᱟᱸᱜᱤ᱾ ᱚᱰᱚ ᱱᱟᱢᱛᱟ ᱚᱲᱮ ᱡᱳᱨ ᱠᱩᱦᱲᱟ ᱦᱩᱭ ᱡᱮᱫᱟ᱾ ᱯᱩᱨᱟ ᱱᱩᱵᱟ ᱦᱩᱭ ᱡᱮᱫᱟ ᱠᱩᱦᱲᱟ ᱛᱮ᱾ ᱡᱟᱸᱜᱤ ᱢᱟᱨᱟ ᱠᱮᱫᱟᱞᱮ, ᱱᱤᱢᱱᱟ ᱡᱟᱸᱜᱤ ᱢᱟᱨᱟ ᱠᱮᱫᱟᱞᱮ, ᱤᱥᱤᱱ ᱯᱟᱭ ᱱᱤᱢᱱᱟ ᱦᱩᱭ ᱠᱟᱱᱟ ᱞᱮ᱾ ᱟᱫᱚ ᱱᱤᱢᱱᱟ ᱢᱮᱱᱟᱜᱼᱟ᱾ ତାପରେ ଇଦିଆ କ, ତାକୁ ଇଦିଆ ଯଦି ଗାପା ମାରା ହେଲେ ଆଉ। ଜାଙ୍ଗି ମାରା ହୋଇ କେଦାଲେ, ଅଡନ୍ ଆମତା କାରକାନାଲେ, ତାପରେ ମାଡ଼ି ଜମରେ, ମାଡ଼ି ଜମ ହୋଇ କେତେ କାମିଆଲେ ଆଉ। ଗଚୁନା ବଦାନ ତ କି? ହଁ। ଗଚୁନା ଭଲ କି ଦାନ ତ? ଏତେ ଦାତି କି ହଉଛି, ତୁ ଭାଙ୍ଗିଗଲା କି? ଖାଲି ଭାଙ୍ଗି ଯାଉଛୁ। ତୁ ଦାନ୍ତ ଘଷୁଛୁ ନା ଛେଞ୍ଚୁଛୁ ଦାନ୍ତ? ତୁ ଘଷୁନୁ, ଦାନ୍ତ ଛେଞ୍ଚୁଛୁ ନା ପତ୍ର? ମୋର ଟିକେ କମଜୋରି ଆସେ ନା। ଫାଇନାଲି ଆଇଙ୍ଗ୍ କାରକାର ହୋଇ ଜେନିଙ୍ଗ୍ ନେ। ନାନ୍ତା ସନାତନୀ ରୁମ୍ ରେ ବ୍ରସ୍ କୋଇଙ୍ଗ୍ ଦୋୟା। ଔର ତାପରେ ନାନ୍ତା ଜମିଙ୍ଗ୍, ଜମ ହୋଇ କେତେ କାମିଆଲେ। ଆଲେ ଛୋକରା କ ମାଡ଼ାଙ୍ଗ କାନା କ ଜତ ଜମତେ ନିକୁ। ନାନୀ ପଳେଇଲା ନା? କାନା ଉତିଆ? ନାନୀ ପଳେଇଲା ନା? ସାଙ୍ଗା ବିନ୍ କଲରା ଭଜା। ଦ ତାନେ ଜମ ଲେଗେ। ନାନୀ ପଳେଇଲା ନା? ତମେ ନାମତାଙ୍ଗ ଜମ ହୋଇ କେଦାଲେ, ଜମ ହୋଇ କେତେ ଦୁବା କାନାଲେ। ନାନ୍ତା ସାଙ୍ଗେ ସାଙ୍ଗେ କାମି ଧାଡ଼ିବ, ଜମ ହୋଇ କେତେ। କିନା ଦିଆତେ ଉଡ଼ି ଦୁବ ନଗା କାନାଲେ ଆଉ। ଆଇଙ୍ଗ୍ ନେରେ ଦୁବା କାନି। ଅଡ ନିଆ ଲେ ଛୋକରାଟା। ନେରେ ଦୁବା କାନା ଫୋନ ଲେଲ ତନା। ଅଡ ଇନ୍ସିରେ ବାର ହଡ଼ ଜାଗାର ବାଲା ତନା କିନ୍ ଅଡ ମହଳ ରୁମ୍ ରେ ମେନି। 10-15 ମିନିଟ ଲେକା ଦୁବାରେ ତାପରେ କାମିଆଲେ। ମାଡ଼ାଙ୍ଗ ତେ ଭିଡିଓଟା ଲେଲ ଇଦିକେ ପେ, ଚିଲକା ଲେ କାମି ଇଟା ବାଟରେ ଦେଖାପି। ହାୟ, କାନା ପେ ଚେକା ତନା ଜତ ହଡ଼? ନାମ ତୁଲେ ଇଜେନା ମାଡ଼ି ଜମ କେତେ କାମିଆଲେ, ପାଉଡର କଲେ ପେରେତା, ବାଲି କ ବି ପେରେତାଲେ, ବାଲି କମା କାନା ମୟ ଢାମା 5ଟା ଲେ ଅମଜା। ଚେଚି ଆଲେ ପାଉଡରଟା ହୁଡ଼ି ଖାରାପ ନଅ ଗିଆ। ପାଉଡରଟା ବି 7ଟା ଅମଃ ତାଇକେନା, 6ଟା ଅମଃ ତାନା। ପାଉଡରଟା ହୁଡ଼ି ଡ୍ୟାମେଜ ନଅ ଗିଆ ଚି, ଇଟା କ ରାପୁଦ ତାନା, ବାଲିଆ ବାଲିଆ ଗିଆ। ଆଦୋ କାମିଲେ ଷ୍ଟାର୍ଟ ୟା। ଆଲେ ଗ୍ରାଇଣ୍ଡର, ଆଇଙ୍ଗା ଦାଦା ରାଡ଼ା ତନା ସିମେଣ୍ଟ ଗୁରା, ଆଇଙ୍ଗା ଫୁଲ ତାକିନ୍। ହଁ, ହ୍ୟାଲୋ, ହାଏ। ତ ମେସିନ୍ ଚାଲୁ ତାଲେ ଦିପିଲ ତେନା କ ଇନକୁ, କ। ଇନିଆ ହେଉଚୁ ଆଇଙ୍ଗା ହୁଡ଼ିଙ୍ଗ ଭାଇ, ଅଡ ଇନକିନ୍ ବାରି ଆଇଙ୍ଗା ଫୁଲ, ମେସିନ୍ ଚାଲୁ ତାଲେ ବାଲି ତୁଲ ତେନା କ। ଅଡ ନିଆ ପାଉଡର କ, ବାଲି ପରେ ସିମେଣ୍ଟ ଅମ, ତାପରେ ପାଉଡର ଅମିଆଲା। ତ ନାମତା ସିମେଣ୍ଟ ଅମ ହୋଇତେ, ସିମେଣ୍ଟ ଅମ ହୋଇ ପରେ ଦାଆ ଦୁଲୁଆ। ଦାଆ ଦୁଲ ହୋଇ ପରେ ନାମତା ପାଉଡର ଦୁଲୁଆ। କିସୋ ବ୍ୟବସ୍ଥା ଦେ? ପାଉଡର ଦୁଲ ହୋଇ ଜେନା, ନାମତା ଦାଆ ବି ଅମ ହୋଇତି। ଦାଆ ଅମ ହୋଇ ପରେ ଏଲତେ ହୋଇୟା। ନିଆ ପୁଣ୍ଡି ପାଉଡରଟା କାଠର ଧାଡ଼ିଅ ତନା। ଦାଆ ଚିମନା ଅମ ଇନାତେ କାଠର ଧାଡ଼ିଅ ତନା। ᱛᱚ ᱱᱟᱢᱛᱟ ᱢᱟᱞ ᱦᱩᱭ ᱟᱠᱟᱱᱟ, ᱱᱟᱢᱛᱟᱝ ᱟᱲᱟᱜᱤᱧ ᱢᱟᱞ᱾ ᱱᱤᱭᱟᱹ ᱰᱷᱟᱢᱟ ᱨᱮ ᱥᱤᱢᱮᱱᱴ ᱠᱚ ᱵᱷᱟᱜᱚ ᱡᱟᱜᱼᱟ ᱞᱮ᱾ ᱮᱸᱰᱮ ᱴᱟᱝᱠᱤ ᱨᱮ ᱯᱷᱩᱞ ᱡᱮᱱᱟ ᱢᱟᱞ, ᱱᱮᱠᱟᱛᱮ ᱵᱮᱞ ᱢᱩᱞᱤ ᱛᱮ ᱦᱤᱡᱩᱜᱼᱟ ᱢᱟᱞ᱾ ᱱᱟᱝᱛᱟᱝ ᱫᱮᱠᱷᱟ ᱛᱤᱧ ᱱᱤᱭᱟᱹ ᱢᱮᱥᱤᱱ ᱨᱮ ᱚᱠᱟ ᱞᱮᱠᱟ ᱤᱴᱟ ᱩᱰᱩᱝᱚᱜ ᱛᱟᱱᱟ, ᱚᱠᱟ ᱞᱮᱠᱟ ᱤᱴᱟ ᱠᱟᱴᱟ ᱡᱟᱜᱼᱟ ᱞᱮ, ᱚᱠᱟ ᱞᱮᱠᱟ ᱤᱴᱟ ᱠᱟᱴᱟ ᱠᱟᱛᱮ ᱫᱚᱦᱚ ᱡᱟᱜᱼᱟ ᱞᱮ, ᱱᱤᱭᱟᱹ ᱯᱤᱲᱦᱟ ᱨᱮ ᱪᱤᱢᱱᱟ ᱞᱮᱠᱟ ᱫᱚᱦᱚ ᱡᱟᱜᱼᱟ ᱞᱮ᱾ ᱟᱞᱮ ᱱᱚᱰᱮ ᱵᱟᱨ ᱥᱟᱭᱤᱰ ᱨᱮ ᱛᱤᱸᱜᱩ ᱟᱠᱟᱱᱟ ᱠᱤᱱ ᱵᱟᱨ ᱦᱚᱲ᱾ ନେଲ୍ ଦାଡ଼ିୟାକାପେ। ଆଡେ ଇଟା କ ନେକା କ ଉଡୁଙ୍ଗିଆ। ଚାଲୁ କେଦା। ହିଜନା ଉଡୁଙ୍ଗ କେଦା କ। ମୟକ ପିଢାରେ 120 ଟା ଲେକା। ନେକା କ ଦହୟା, ନେକା କ ଉଡୁଙ୍ଗିଆ। ଇନସି ପେରେଜାରେ ନାଇ, ଇନସି ଇଦିଆ, ଇନସି ପେରେଜାରେ ନାସି ଇଦିଆ। ନାମକୁ ଇନି ଆସି ଇଦିଆ, ନି ନାସି କନା। ମାଲ ଆସି ତେ ହିତନା, କା ହିତନା। ଏଣ୍ଡା ଉଡି ଦାଲ ନ ଯା ଦେ ହିଜୁଆ। ଚ୍ୟାନେଲ ଟା ଲାଇକ୍ କର, ସବସ୍କ୍ରାଇବ ତାଲେ ଜଲଦି ଜଲଦି ସେକା ସେକା। ଚ୍ୟାନେଲ ଟା ଲାଇକ୍ କରପେ, ସବସ୍କ୍ରାଇବ କରପେ। ତାଲେ ଭିଡିଓ ଟା ଚିଲକା ଠରକ କନା, କମେଣ୍ଟ କେତେ ଜଲଦି ପେ ମେନେ। ଆଲେ ନେସିରେ ମାଲ ଦାଲୁଆ, ମାଲ କା ସନତ। ଦାଲ କରେ ମାଲ ସନା ᱨᱟᱠᱟᱵ ᱠᱟᱱᱟ᱾ ᱥᱚᱱᱟ ᱡᱚᱱᱟ ᱚᱸᱰᱮ ᱠᱚ ᱵᱟᱭᱟ᱾ ᱢᱟᱞ ᱪᱟᱵᱟᱜ ᱠᱟᱱᱟ᱾ ᱟᱢ ᱛᱚ ᱯᱤᱲᱟ ᱩᱰᱩᱝ ᱡᱮᱱᱟ, ᱴᱚᱞᱤ ᱞᱟᱜᱟᱭᱟᱞᱮ, ᱞᱟᱜᱟ ᱠᱮᱫᱟ ᱠᱚ᱾ ᱵᱟᱨ ᱦᱚᱲ ᱠᱤᱱ ᱤᱫᱤᱭᱟ᱾ ᱦᱟᱸᱥᱤ ᱨᱮᱠᱤᱱ ᱫᱚᱦᱚᱭᱟ᱾ ᱚᱱᱟ ᱦᱟᱸᱥᱤ ᱨᱮ ᱢᱚᱭᱚ ᱞᱮ ᱩᱰᱩᱝ ᱞᱮ, ᱟᱞᱮ ᱢᱮᱥᱤᱱ ᱢᱟ ᱠᱷᱟᱨᱟᱯ ᱡᱮᱱᱟ᱾ ᱠᱟᱱᱟᱞᱮ ᱪᱤᱠᱟᱹᱭᱟ, ᱟᱞᱮ ᱯᱚᱨᱤᱥᱛᱷᱤᱛᱤ ᱚᱱᱠᱟ᱾ ᱢᱮᱥᱤᱱ ᱴᱟ ᱠᱷᱟᱨᱟᱯ ᱡᱮᱱᱟ, ᱵᱟᱱᱟᱠ ᱛᱮᱱ ᱯᱷᱮᱱ ᱤᱧ ᱪᱟᱹᱞᱩ ᱛᱟ, ᱜᱚᱨᱚᱢ ᱡᱚᱠᱷᱚᱱ᱾ ᱱᱤᱠᱤᱱ ᱤᱧᱟᱹᱜ ᱯᱷᱩᱞᱚᱨᱟ, ᱚᱸᱰᱮ ᱤᱧᱟᱹᱜ ᱫᱟᱫᱟ᱾ ᱵᱷᱤᱰᱤᱭᱳ ᱠᱚ ᱵᱮᱥᱴ ᱠᱟᱱᱟ ᱡᱮ ᱠᱚᱢᱮᱱᱴ ᱨᱮᱯᱮ ᱢᱮᱱᱮᱭᱟ, ᱟᱯᱮ ᱯᱮ ᱡᱩᱫᱤ ᱯᱮ ᱞᱮᱞ ᱠᱮᱨᱮ ᱦᱤᱡᱩᱜ ᱟᱯᱮ, ᱠᱚᱢᱮᱱᱴ ᱨᱮᱯᱮ ᱡᱟᱱᱟᱭᱟ, ᱦᱤᱡᱩᱜ ᱟᱯᱮ ᱪᱤᱠᱟ ᱜᱮ ᱵᱷᱟᱴᱤ ᱛᱮ ᱞᱮᱞ ᱫᱟᱲᱮᱭᱟᱜ ᱯᱮ, ᱟᱠᱟᱱ ᱟᱠᱟᱱ ᱥᱚᱯᱱᱮ ᱫᱮ᱾ ᱫᱷᱚᱨ, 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 ᱫᱷᱚᱨ᱾ ᱥᱚᱯᱷᱚᱞ ᱠᱟᱫᱟ᱾ ᱤᱧᱟᱹᱜ ᱯᱷᱩᱞᱚ ᱱᱚᱰᱮ ᱢᱮᱱᱟᱜᱼᱟ, ᱟᱨ ᱤᱭᱟᱹ ᱦᱩᱭᱱᱟ ᱵᱟᱫ, ᱟᱞᱮ ᱢᱟᱞ ᱪᱷᱟᱵᱟ ᱡᱮᱱᱟ᱾ ᱱᱟᱢᱛᱟ ᱦᱩᱭ ᱡᱮᱱᱟ 1:40, ᱚᱲᱚ ᱢᱟᱹᱰᱤ ᱠᱚ ᱵᱮᱲ ᱨᱮᱸᱜᱮᱡ ᱟᱞᱮ, ᱤᱱᱟᱛᱮ ᱡᱚᱢ ᱪᱷᱩᱴᱤ ᱟᱠᱟᱱᱟᱞᱮ, ᱪᱟᱵᱟ ᱡᱮᱱᱟ᱾ ᱟᱨ ᱯᱤᱲᱟ ᱠᱚ ᱚᱲᱚ ᱱᱤᱢᱱᱟ ᱢᱮᱱᱟ, ᱱᱤᱢᱱᱟ ᱯᱤᱲᱟ ᱵᱟᱭ ᱛᱮᱫᱟᱞᱮ᱾ ᱛᱤᱥᱤᱝ ᱦᱩᱲᱤ ᱢᱮᱥᱤᱱ ᱴᱟ ᱠᱷᱟᱨᱟᱯ ᱱᱚ ᱡᱮᱱᱟ ᱪᱤ ᱤᱱᱟᱛᱮ ᱟᱨ ᱦᱩᱲᱤ ᱞᱮᱠᱟ ᱜᱮ ᱯᱤᱲᱟ ᱵᱟᱭ ᱛᱮᱫᱟᱞᱮ᱾ ᱟᱨ ᱨᱮᱸᱡ ᱠᱟᱛᱮ ᱠᱤᱱᱟ ᱪᱤ ᱚᱲᱚ ᱢᱚᱲᱚ ᱤᱫᱤᱞᱟ ᱟᱭ ᱛᱟᱣ ᱥᱮᱱ ᱠᱟᱱᱟᱞᱮ᱾ ᱤᱱᱟ ᱫᱤᱱ ᱛᱤᱥᱤᱝ ᱦᱩᱲᱤ ᱠᱚᱢ ᱜᱮᱞᱮ ᱯᱤᱲᱟ ᱩᱰᱩᱝ ᱠᱮᱫᱟ᱾ ᱛᱚ ᱱᱟᱢᱛᱟᱱ ᱫᱚ ᱨᱮᱸᱜᱮᱡ ᱛᱟᱱᱟ ᱚᱲᱮ ᱡᱩᱨᱩ ᱛᱟᱱᱮ ᱯᱷᱚᱴᱟᱯᱷᱚᱴ ᱡᱚᱢ ᱞᱮᱠᱤᱱ ᱛᱟᱵ ᱚᱲᱚ ᱢᱩᱥᱟ ᱫᱮᱠᱷᱟ ᱦᱩᱭᱩᱜᱼᱟ ᱱᱟ᱾ ᱛᱚ ᱯᱷᱟᱭᱱᱟᱞᱤ ᱯᱷᱚᱴᱟᱯᱷᱚᱴ ᱡᱚᱢ ᱦᱩᱭ ᱠᱟᱛᱮ ᱱᱟᱢᱛᱟ ᱠᱟᱹᱢᱤ ᱨᱮ ᱪᱷᱩᱴᱟ ᱠᱟᱱᱟ᱾ ᱢᱮᱥᱤᱱ ᱵᱤ ᱪᱟᱹᱞᱩ ᱟᱠᱟᱱᱟ᱾ ᱟᱫᱚ ᱯᱟᱣᱰᱟᱨ ᱠᱚᱞᱮ ᱵᱟᱞᱤ ᱠᱚᱞᱮ ᱜᱤᱰᱤ ᱛᱮᱫᱟ᱾ ᱦᱩᱭ ᱡᱮᱱᱟ ᱤᱧᱟᱹᱜ ᱥᱟᱱ ᱵᱷᱟᱭ, ᱚᱲᱚ ᱱᱤ ᱦᱩᱭ ᱡᱮᱱᱟ ᱢᱚ ᱯᱷᱩᱞᱚ, ᱟᱥᱤᱨᱮ ᱵᱟᱨ ᱦᱚᱲ ᱢᱮᱱᱟᱜ ᱠᱤᱱᱟ ᱯᱷᱩᱞᱚ ᱠᱤᱱ, ᱯᱟᱸᱪ ᱡᱚᱱ ᱢᱮᱥᱟ ᱠᱟᱛᱮ ᱠᱟᱹᱢᱤ ᱛᱮᱱᱟᱞᱮ᱾ ᱚᱲᱚ ᱢᱚᱦᱚᱲ ᱥᱮᱱ ᱟᱠᱟᱱᱟ ᱚᱲᱟᱜ, ᱪᱷᱚ ᱡᱚᱱ ᱛᱟᱭ ᱠᱟᱱᱟᱞᱮ᱾ ᱛᱚ ᱜᱨᱟᱭᱱᱰᱟᱨ ᱨᱮ ᱵᱟᱨ ᱦᱚᱲ ᱠᱟᱹᱢᱤ ᱛᱮᱱᱟᱞᱤᱧ, ᱢᱟᱲᱟᱝ ᱨᱮ ᱛᱤᱱ ᱡᱚᱱ᱾ ᱱᱟᱢᱛᱟ ᱯᱟᱣᱰᱟᱨ ᱫᱩᱞᱚ ᱛᱟᱱᱟ᱾ ᱦᱟᱹᱥᱤ ᱛᱮ ᱠᱟᱢ ᱫᱩᱞ ᱫᱟ, ᱦᱟᱹᱥᱤ ᱛᱮ᱾ ᱦᱟᱹᱥᱤ ᱛᱮ ᱠᱟᱢ ᱫᱩᱞ ᱫᱟ, ᱥᱩᱨ ᱫᱚ᱾ ᱛᱤᱥᱤᱝ ᱦᱚᱲᱮ ᱵᱮᱠᱟᱨᱤ ᱫᱤᱱᱴᱟ᱾ ᱱᱮ ᱦᱟᱱᱟ ᱢᱮᱥᱤᱱ ᱢᱩᱥᱟ ᱠᱷᱟᱨᱟᱯᱚᱜ ᱛᱟᱱᱟ, ᱱᱤᱭᱟᱹ ᱜᱨᱟᱭᱱᱰᱟᱨ ᱢᱮᱥᱤᱱ ᱢᱩᱥᱟ ᱠᱷᱟᱨᱟᱯᱚᱜ ᱛᱟᱱᱟ, ᱱᱤᱭᱟᱹ ᱜᱨᱟᱭᱱᱰᱟᱨ ᱨᱮᱭᱟᱜ ᱞᱚᱝᱜᱚᱲ ᱨᱟᱹᱯᱩᱫ ᱮᱱᱟ ᱤᱱᱟᱹᱴᱟ᱾ ᱱᱟᱢᱛᱟ ᱚᱪᱚ ᱥᱮᱱ ᱛᱮᱫᱟ, ᱚᱪᱚ ᱛᱟᱱᱟᱞᱮ, ᱚᱪᱚ ᱫᱟᱨᱮ ᱟᱞᱮ ᱢᱟᱹᱞᱤᱠ ᱠᱚ ᱢᱟ ᱜᱮᱭᱟᱞᱮ, ᱮᱱᱮ ᱚᱞ ᱞᱤᱝ ᱢᱟᱨᱟ ᱠᱟᱛᱟ ᱦᱩᱭᱩᱜᱼᱟ᱾ ଭାବା ତାଇକେନାଲେ ନିଆ ସିମେଣ୍ଟ ବୁରା କ ଚାବାୟାଲେ ମେନ୍ତେ, କାଲେ ଚାବା ଦାଡ଼ିଜେନା। ହଠାତ୍ ମାରି ତାଲାରେ ରାପୁ କୁଲଜେନା ଲଙ୍ଗଳଟା। ଆର୍ ତାଇଜେନା ଅଡ଼ ଇମନା ସିମେଣ୍ଟ ବୁରା। ଗ୍ରାଇଣ୍ଡର ରେୟା ଲଙ୍ଗଳଟା ରାପୁଜେନା ମେନ୍ତେ ନାମତା ପାର୍ଚି ସେନ୍ତେଦା ଆଉ ଅଡ଼ ନିମ୍ନା ପିଢ଼ା ଉଡୁଙ୍ଗ ତେଲେ ଅଡ଼େ ଲହଜେନାଲେ ତିସିଂ। ଅଡ଼ ନିମ୍ନା ପିଢ଼ା କାଲେ ଚାବା ଦାଡ଼ିଜେନା। ତ ନାମତା ବନ୍ଦ ବାନ୍ଦ କେତେ ପାର୍ଚିୟାଲେ ଅଡ଼ ଯଦି ନିଆ ଭିଡିଓଟା ବେସ୍ ହୁୟୁନା ତ ନିହାତି କମେଣ୍ଟ ଅଡ଼ ଲାଇକ୍ ସବସ୍କ୍ରାଇବ୍ ନିହାତି କରାପେ। ଅଡ଼ ନେଲ୍‌କେଦାପେ ଆଲେ ଚିଲକା ଇଟା ଭାଟିରେ କାମି ତେନାଲେ। ନିହାତି ଲାଇକ୍ ଅଡ଼ ସବସ୍କ୍ରାଇବ୍ କମେଣ୍ଟ ନିହାତି କରାପେ, ଭିଡିଓଟା ଚିଲକା ବାଇତେଦିଂ। ତବେ ନାମତା ରୁମ୍ ତେ ହିଜାକାନି, ମେସିନ୍ କ ଜତ ପାର୍ଚି ହବା କେତେ, ଅଡ଼ ନାମତା ଆନେ ଗୋଟା ଧୁଳା ଚାବାକାନି କାମି କାମିତେ। ତବେ ନିଆ ଭିଡିଓଟା ନେରେଗେ ଦହଜେଦିଂ। ଯଦି ନିଆ ଭିଡିଓଟା ବେସ୍ ହୁୟୁନା ତ ଲାଇକ୍ ଅଡ଼ ସବସ୍କ୍ରାଇବ୍ ନିହାତି କରାପେ। ଭିଡିଓଟା ଚିଲକା ହବାକାନା, କମେଣ୍ଟ ନିହାତି ଜଣାୟାପେ। ତବେ ଦହଜେଦିଂ, ଜୟ ମୁଣ୍ଡାରୀ।